ܐܢܐ ܝܘܢ ܡܕܪܫܢܐ ܦܛܪܘܣ، ܡܕܪܫܢܐ ܕفيزياء، ܣܕܪܐ 12، ܟܘܪܣܐ ܩܕܡܝܐ، ܦܣܘܩܐ ܕ5، ܕܘܪܫܐ ܕ14. ܗܕܝܐ ܡܫܪܚ ܢܝ ܦܣܘܩܐ ܕ5، ܐܝܬܠܢ ܣܗܡܐ ܩܕܡܝܐ ܓܓܠܐ ܡܓܢܛܝܣܝܐ. ܗܕܝܐ ܐܝܬܠܢ ܗܘ فصل ܝܠܗ مغناطيسية. ܓܓܠܐ ܡܓܢܛܝܣܝܐ. ܪܡܙܐ ܕܝܗ ܝܠܗ B، ܪܡܙܐ ܕܓܓܠܐ ܡܓܢܛܝܣܝܐ ܝܠܗ B، ܘB ܝܠܗ، ܡܐ ܝܠܗ B؟ B ܝܠܗ ܦܢܝܬܐ، ܝܠܗ ܚܕ ܫܘܦܐ، ܝܠܗ ܚܕ ܕܘܟܐ، ܝܢ ܚܕ ܫܘܦܐ، ܝܢ ܚܕ ܦܢܝܬܐ، ܕممكن ܡܫܚܬܐ ܕܚܝܠܐ ܡܓܢܛܝܣܝܐ ܓܘܗ، ܘܚܕܝܘܬܐ ܝܠܗ تسلا. وحدة قياس ܕܝܗ ܚܕܝܘܬܐ ܝܠܗ ܡܐ؟ ܝܠܗ تسلا. ܓܓܠܐ ܡܓܢܛܝܣܝܐ، ܓܓܠܐ ܡܓܢܛܝܣܝܐ B ܐܝܬܠܗ ܨܘܒܐ ܘܐܝܬܠܗ ܟܡܝܘܬܐ، ܝܥܢܝ ܝܠܗ ܡܬܨܘܒܢܐ، ܝܠܗ ܡܬܨܘܒܢܐ ܡܚܕܢܐ مغناطيس، ܡܚܕܢܐ ܐܝܬܠܗ ܓܓܠܐ، ܐܝܬܠܗ ܚܕ مجال، ܘܗܪ ܐܝܬܠܗ ܗܕܐ، ܗܪ ܗܕܐ ܐܝܬܠܗ ܨܘܒܐ. ܨܘܒܐ ܕܓܓܠܐ ܡܓܢܛܝܣܝܐ B ܓܘ ܚܠܩܬܐ ܝܠܗ ܨܘܒܐ ܕܩܛܒܐ ܕܓܪܒܝܐ N، ܝܢ N ܕܩܘܡܒܙܐ. ܟܠܝܗܝ ܥܕܢܐ ܨܘܒܐ ܕܝܗ ܝܠܗ ܨܘܒܐ ܕN، ܝܥܢܝ ܓܓܠܐ ܡܓܢܛܝܣܝܐ ܟܐ ܦܠܛܐ ܝܢܐ ܡܢ N. ܫܘܪܝܐ، ܕܘܩ ܫܘܪܝܐ ܕܝܗ ܝܠܗ N. ܟܠ ܕܘܟܐ ܕܦܠܛ ܡܢ ܕܝܗ ܓܓܠܐ ܕܦܠܛܬܐ ܗܘܐ، ܐܝ ܝܠܗ N. ܟܠ ܡܓܢܛܝܣܐ ܐܝܬܠܗ ܬܪܝ ܩܛܒ̈ܐ، ܐܟܐ N ܘܗܪ ܗܕܟ S. ܩܛܒ̈ܐ ܕܝܠܗ ܡܚ ܚܕܕܐ، ܟܐ ܪܚܩܝ ܡܚ ܚܕܕܐ، ܘܐܢܝ ܕܝܠܗ ܚܠܝܦܐ، ܟܐ ܢܬܦܝ ܓܪܫܝ ܚܕܕܐ، ܚܕ ܟܐ ܓܪܫ ܗܘ ܐܚܪܢܐ. خطوط ܕܓܓܠܐ، خطوط ܕܓܓܠܐ ܡܓܢܛܝܣܝܐ، ܟܠܝܗܝ ܥܕܢܐ ܟܐ ܦܠܛܝ ܡܢ N ܘܝܐܙܠܝ ܩܐ S، ܡܢ N ܟܐ ܦܠܛܝ، ܐܟܐ ܚܙܝ ܟܠܗ ܝܠܗ ܦܠܛܐ، ܟܐ ܦܠܛܝ ܡܢ N ܘܝܐܙܠܝ ܠܢ ܩܐ ܐܝܟܐ؟ ܝܐܙܠܝ ܩܐ S. خطوط ܕܓܓܠܐ ܡܓܢܛܝܣܝܐ. ܡܢܕܝܢ̈ܐ، ܡܐ ܡܢܕܝܢ̈ܐ ܐܝܬܢ ܡܓܢܛܝܣܝܐ ܕܗܘܐ ܠܗ ܓܓܠܐ ܡܓܢܛܝܣܝܐ، ܐܝܟ ܦܪܙܠܐ ܘܐܝܟ ܗܪ ܗܕܟ ܢܝܟܠ ܘܟܘܒܠܬ. ܚܕܝܘܬܐ ܕܡܫܚܬܐ ܕܝܗ ܡܪܢ ܝܠܗ T، ܘT ܝܠܗ ويبر على متر مربع. ܝܥܢܝ ܐܝܐ ويبر على متر مربع ܡܐܝܟܐ ܟܐ ܡܦܠܛ ܠܗ؟ ܐܝܬܠܢ ܐܘܐ قانون، ܝܐܡܪ phi، phi ܝܠܗ، phi طبعا ܝܠܗ ܬܪܥܬܐ ܡܓܢܛܝܣܝܐ، ܝܠܗ A dot B. ܡܥܢܝܐ ܕܝܗ ܡܐܟܐ B ܦܝܫܐ ܡܐ ܡܢܕܝ؟ Phi على A. ܘphi ܚܕܝܘܬܐ ܕܝܗ ܝܠܗ ويبر، A ܝܠܗ متر مربع. ܩܐ ܒܘܬ ܗܕܟ T ܝܠܗ يساوي ويبر على متر مربع. ܘܐܟܐ ويبر ܝܠܗ BS على متر مربع. ܘܝܠܗ ܗܪ ܗܕܟ ܝܠܗ ܫܘܝܐ ܒܘܬ نيوتن على A، A ܒܘܬ متر. ܗܘܠܐ ܡܓܢܛܝܣܝܐ ܕܡܪܢ ܡܚ ܦܪܙܠܐ ܘܗܪ ܗܕܟ ܢܝܟܠ ܘܟܘܒܠܬ، ܚܝܠܐ ܕܡܓܢܛܝܣ ܟܐ ܒܗܨܪ ܝܢܐ ܒܚܡܝܡܘܬܐ ܘܗܪ ܗܕܟ ܡܚܝܬܐ. ܓܘ ܩܛܒܐ ܚܝܠܐ ܕܡܓܢܛܝܣ ܝܠܗ ܒܘܫ ܪܒܐ، ܝܠܗ ܒܘܫ ܓܘܪܐ. ܐܝܟܐ ܝܗܘܐ ܒܘܫ ܓܘܪܐ؟ ܓܘ ܩܛܒܐ ܝܗܘܐ ܒܘܫ ܓܘܪܐ. ܐܝܬܠܢ ܩܘܡܒܙܐ ܝܐܡܪܚ ܠܗ، ܝܢ ܐܘܒܪܐ ܡܓܢܛܝܣܝܐ، ܝܢ ܡܚܛܐ ܡܓܢܛܝܣܝܬܐ، ܝܢ ܝܐܡܪܚ ܠܗ، ܝܐܡܪܝ ܠܗ ܒܥܪܒܝ بوصلة، بوصلة. ܡܐ ܝܠܗ بوصلة؟ ܝܠܗ ܚܕ مغناطيس ܙܥܘܪܐ، ܟܕ ܐܝܬܠܗ ܬܪܝ ܩܛܒ̈ܐ N ܘS، ܟܐ ܡܚܙܝ ܨܘܒܐ ܕܓܓܠܐ ܡܓܢܛܝܣܝܐ. ܡܚܙܐ ܠܢ ܨܘܒܐ ܕܓܓܠܐ ܡܓܢܛܝܣܝܐ. ܐܘܐ ܝܠܗ ܩܘܡܒܙܐ، ܝܢ بوصلة، ܝܢ ܝܐܡܪܚ ܠܗ ܡܚܛܐ ܡܓܢܛܝܣܝܐ. ܐܘܐ ܓܗܐ ܒܣܡܘܩܐ، ܐܘܐ ܚܫܒܚ ܠܗ N ܘܐܘܐ ܝܠܗ S، ܐܘܐ ܝܠܗ N، ܐܘܐ ܝܠܗ S، ܐܘܐ ܣܡܘܩܐ ܟܠܝܗܝ ܥܕܢܐ ܝܠܗ N. ܐܝܬܠܢ ܬܪܥܬܐ ܡܓܢܛܝܣܝܬܐ، ܘܐܢܐ خطوط ܐܢܝ أصلا حقيقة ܐܢܐ خطوط ܕܓܓܠܐ ܡܓܢܛܝܣܝܐ ܝܠܗ ܕܒܝܪܐ، ܘܐܢ ܐܕܟ الحق ܠܐ ܠܝܬ ܠܗ ܫܘܪܝܐ ܘܚܘܬܡܐ، ܒܣ ܐܚܢܝ ܩܐ توضيح ܝܐܡܪܚ ܐܚܢܝ ܟܠ ܡܫܪܝ ܡܢ N، ܐܟܐ ܦܠܛܝ ܡܢ N ܘܝܐܙܠܝ ܐܝܟܐ؟ ܝܐܙܠܝ ܠS. ܘܐܝܟܐ ܝܗܘܝ ܒܘܫ ܟܦܝܫܐ؟ ܓܘ ܩܛܒܐ. ܩܐ ܒܘܬ ܗܕܟ ܚܝܠܐ ܓܘ ܩܛܒܐ ܝܠܗ ܒܘܫ ܪܒܐ ܘܓܘ ܦܠܓܐ ܟܐ ܒܨܪ، ܟܐ ܒܨܪ. Phi ܬܪܥܬܐ ܡܓܢܛܝܣܝܬܐ. ܡܐ ܝܠܗ ܬܪܥܬܐ ܡܓܢܛܝܣܝܬܐ؟ ܝܠܗ ܡܢܝܢܐ ܕخطوط ܕܓܓܠܐ ܡܓܢܛܝܣܝܬܐ ܕܦܝܕܝ خطوط ܡܬܚܒܐ ܒܐܣܟܡܐ عمودية ܥܠ ܫܛܝܚܘܬܐ، ܘܚܕܝܘܬܐ ܝܠܗ ويبر، وحدة ܕܝܗ ܝܠܗ ويبر. ܐܝܬܠܢ ܡܨܘܒܢܐ ܕܫܛܝܚܘܬܐ، ܐܝ ܝܠܗ ܡܨܘܒܢܐ ܟܡܝܘܬܐ ܝܠܗ ܫܛܝܚܘܬܐ ܕܚܪܬܐ، ܐܝ ܐܟܐ ܫܛܝܚܘܬܐ A ܝܠܗ A، ܘܨܘܒܐ ܝܠܗ ܨܘܒܐ عمودية ܠܐܝ ܫܛܝܚܘܬܐ، ܠܐܝ ܫܛܝܚܘܬܐ. ܘphi ܟܠܝܗܝ ܥܕܢܐ ܝܠܗ A dot B، ܘܗܪ ܗܕܟ ܦܝܫܐ AB cosine theta، AB، ܘܚܕܝܘܬܐ ܕܡܫܚܬܐ ܝܠܗ ويبر، ويبر ܝܠܗ تسلا متر مربع. ܬܪܥܕܐ ܡܓܢܛܝܣܝܐ phi ܝܠܗ ܣܚܝܬܐ ܐܝܡܢ ܕܗܘܐ ܫܘܝܐ ܕܚܛܘܛܐ، ܫܘܝܐ، عفوا، ܫܛܝܚܘܬܐ A ܥܡܘܕܝܐ ܥܠ B. ܐܝܬܠܢ theta ܝܠܗ ܙܘܝܬܐ، ܐܝܐ ملاحظة مهمة ܝܠܗ، ܓܪܓ ܝܕܥܬ ܐܝܡܐ ܙܘܝܬܐ ܝܠܗ theta. ܝܠܗ ܙܘܝܬܐ ܒܝܢ ܓܓܠܐ ܡܓܢܛܝܣܝܐ ܘܒܝܢ ܥܡܘܕܐ ܓܪܝܫܐ، ܥܡܘܕܐ ܓܪܝܫܐ ܥܠ ܫܛܝܚܘܬܐ، ܥܠ A. ܝܥܢܝ ܐܡܪܚ ܠܗ ܥܠ ܫܘܝܐ ܕܠܦܦܐ. ܐܢ ܐܡܪܢ ܫܛܝܚܘܬܐ، ܐܟܐ مقصد ܕܝܢ ܡܐ ܡܢܕܝ ܝܠܗ؟ ܫܘܝܐ ܕܠܦܦܐ. إذن ܙܘܝܬܐ ܒܝܢ B ܘܒܝܢ ܥܡܘܕܐ ܓܪܝܫܐ ܥܠ ܫܘܝܐ ܕܠܦܦܐ ܝܢ ܫܛܝܚܘܬܐ ܝܠܗ theta، ܝܠܗ theta. ܗܣܬܪܝܘܬܐ ܡܓܢܛܝܣܝܬܐ. ܡܐ ܝܠܗ ܗܣܬܪܝܘܬܐ ܡܓܢܛܝܣܝܬܐ؟ ܝܠܗ ܦܝܫܬܐ ܕܡܓܢܛܝܣ ܓܘ ܗܘܠܐ ܦܝܪܘ ܡܓܢܛܝܣܝܐ، ܐܝܟ ܦܪܙܠܐ، ܐܝܟ ܦܪܙܠܐ، ܚܫܩܐ ܕܦܪܙܠܐ، ܝܢ ساق من الحديد، ܒܬܪ ܡܪܚܫܬܐ ܝܢ ܛܠܩܬܐ ܕܓܓܠܐ ܡܓܢܛܝܣܝܐ. ܐܝܡܢ ܒܬܪ ܡܪܩܚܬܐ، ܡܪܩܚ ܠܗ، ܡܪܩܚ ܠܗ ܓܓܠܐ ܡܓܢܛܝܣܝܐ. ܐܢ ܦܝܫܐ ܡܓܢܛܝܣܝܬܐ ܓܘܗ، ܒܬ ܐܡܪܚ ܐܝܐ ܐܡܪܚ ܠܗ ܗܣܬܪܝܘܬܐ ܡܓܢܛܝܣܝܬܐ. ܡܐܟ ܚܕܟܡܐ ܕܢܒܘܣ ܕܝܗܘܝ ܡܘܡܛܐ ܒܚܕ ܡܓܢܛܝܣ، ܐܝܡܢ ܕܓܫܚ ܠܗ ܡܓܢܛܝܣ، ܐܢܐ ܡܓܢܛܝܣ ܟܐ ܦܝܫܝ، ܐܢܐ ܕܢܒܘܣ ܟܐ ܦܝܫܝ ܡܓܢܛܝܣ، ܐܝܐ ܐܡܪܚ ܠܗ ܦܝܫܬܐ ܕܡܓܢܛܝܣ، ܐܡܪܚ ܗܣܬܪܝܘܬܐ ܡܓܢܛܝܣܝܬܐ. ܐܝܬܠܢ ܟܦܝܦܐ ܕܗܣܬܪܝܘܬܐ ܡܓܢܛܝܣܝܬܐ، ܝܠܗ ܟܦܝܦܐ ܦܠܝܛܐ ܡܢ ܫܘܚܠܦܐ ܕܥܘܫܢܐ ܕܓܓܠܐ ܡܓܢܛܝܣܝܐ ܘܚܒܝܨܘܬܐ ܕܫܥܝܦܐ، ܝܥܢܝ فيض، ܫܥܝܦܐ معنى ܕܝܗ فيض. ܐܕܝܐ ܒܬ ܐܬܚ ܠܐܟܐ ܐܝܬܠܢ ܬܢܝܬܐ ܕܣܗܡܐ، ܐܘ سؤال ܩܕܡܝܐ، ܐܘ ܐܡܝܪܐ، ܐܝܡܢ ܚܕ ܬܘܪܐ، عفوا، ܚܕ ܬܘܪܐ ܝܠܗ ܚܕ ܩܛܪܐ ܡܓܢܛܝܣܝܐ ܠܬܪܝ ܩܛܪ̈ܐ، ܟܡܐ ܩܛܒ̈ܐ ܒܬ ܗܘܐ ܠܢ؟ أكيد ܬܪܝ ܩܛܒ̈ܐ ܒܬ ܗܘܐ ܠܢ. ܘܓܘ ܕܐܗܐ ܪܘܫܡܐ سؤال ܬܪܝ ܗܘܠ ܒܐܡܪܐ، ܐܟܐ ܐܝܡܐ ܡܢ ܕܐܢܐ ܟܐ ܡܚܙܐ ܠܢ ܨܘܒܐ ܕܓܓܠܐ ܡܓܢܛܝܣܝܐ، أكيد ألف، ܟܐ ܝܠܗ ألف ܝܢ ܐܠܦ، ܐܠܦ، ܐܝܐ ܐܠܦ، ܘܗܪ ܗܕܟ ܒܝܬ ܟܐ ܡܚܙܐ ܠܢ ܨܘܒܐ ܝܠܗ ܕܘܙ ܐܠܦ ܘܒܝܬ ܝܠܗ ܕܘܙ، ܣܒܒ ܐܢܐ ܗܘܠ ܒܪܚܫܐ ܡܢ N ܩܐ S، ܓܓܠܐ ܡܓܢܛܝܣܝܐ ܝܠܗ ܡܢ N ܩܐ S. ܐܝܬܠܝ ܣܗܡܐ ܕܚܡܫܐ ܬܪܝ ܡܓܢܛܝܣܐ ܦܠܝܛܐ ܡܢ ܟܗܪܒܐ. ܓܠܝܬܐ ܕܐܘܪܣܬܕ، طبعا ܐܢ ܗܘܐ ܠܢ ܟܗܪܒܐ، ܡܐ ܝܠܗ معنى ܕܝܗ؟ ܐܢ ܗܘܐ ܠܢ ܠܦܐ ܟܗܪܒܝܐ، ܘܠܦܐ ܟܗܪܒܝܐ ܡܛܪܨ ܠܢ ܓܓܠܐ ܡܓܢܛܝܣܝܐ. ܘܐܗܐ ܐܝܬܠܢ ܝܕܥܚ ܠܗ ܡܢ ܓܠܝܬܐ، ܚܕܐ ܓܠܝܬܐ ܐܡܪܚ ܠܗ ܓܠܝܬܐ ܕܐܘܪܣܬܕ، ܝܢ ܐܡܪܝ ܠܗ ܓܠܝܬܐ ܟܗܪܘܡܓܢܛܝܣܝܐ. ܦܥܕܢܐ ܕܩܪܒܢܬܐ ܕܩܘܢܒܣܐ ܡܢ ܬܝܠܐ ܟܕ ܛܥܢ ܠܦܐ ܟܗܪܒܝܐ ܦܠܡ ܡܢ ܨܘܒܐ ܕܓܪܒܝܐ ܘܗܪ ܗܕܟ ܬܝܡܢܐ. ܦܠܡ ܠܝ ܡܢ ܓܪܒܝܐ ܘܡܢ ܬܝܡܢܐ ܥܝܕܝܐ. طبعا ܐܘܐ سؤال ܪܒܐ ܥܕܢܐ ܕܘܢ ܚܙܝ ܠܗ امتحان وزاري، ܘܐܡܝܪܐ ܐܝܐ ܡܐ ܐܡܪܚ ܠܗ؟ ܒܬ ܐܡܪܬ ܐܟܐ ܝܠܗ ܓܠܝܬܐ ܕܐܘܪܣܬܕ. ܓܠܝܬܐ ܕܐܘܪܣܬܕ ܡܐ ܝܠܗ معنى ܕܝܗ؟ معنى ܕܝܗ ܛܪܨܬܐ ܕܓܓܠܐ ܡܓܢܛܝܣܝܐ ܐܢ ܗܘܐ ܠܢ ܓܓܠܐ ܟܗܪܒܝܐ. ܓܓܠܐ ܟܗܪܒܝܐ ܡܛܪܨ ܓܓܠܐ ܡܓܢܛܝܣܝܐ. ܐܝܬܠܢ ܗܕܝܐ ܐܢ ܗܘܐ ܠܢ ܓܓܠܐ ܡܓܢܛܝܣܝܐ، ܛܪܨܐ ܝܢܐ ܡܢ ܠܦܐ ܟܗܪܒܝܐ ܐܡܝܢܝܐ، ܗܘܐ ܠܝ ܚܕ ܬܝܠܐ ܘܥܒܪ ܒܝܗ ܠܦܐ ܟܗܪܒܝܐ، ܒܚܙܚ ܢܝ ܚܕܪ̈ܘܢܐ ܕܐܘܐ ܬܝܠܐ ܒܛܪܨ ܠܝ ܚܕ ܓܓܠܐ، ܐܘ ܓܓܠܐ ܐܡܪܚ ܠܗ ܓܓܠܐ ܡܓܢܛܝܣܝܐ. ܐܘ ܓܓܠܐ ܝܠܗ ܓܓܠܐ، ܘܝܠܗ ܒܚܦܨܠܐ ܕخطوط ܕܡܓܢܛܝܣ، ܘܝܠܗ ܚܘܕܪܢܝܐ، ܝܠܗ ܒܣܟܝܡܐ ܕܚܘܕܪܐ ܡܚܘܝܕܐ ܕܩܢܛܪܘܢ. ܒܣܟܝܡܐ ܕܚܘܕܪܐ ܒܬ ܗܘܝ، ܒܗܘ ܦܨܠܐ ܒܬ ܗܘܝ ܡܚܘܝܕܐ ܕܩܢܛܪܘܢ، طبعا ܪܒܐ ܚܘܕܪܐ ܡܚܘܝܕܐ ܕܩܢܛܪܘܢ. ܡܦܠܚܬܐ ܕقاعدة ܝܢ ܟܢܐ ܕܐܝܕܐ ܕܝܡܝܢܐ ܠܬܚܦܬܐ ܕܨܘܒܐ ܕܓܓܠܐ ܡܓܢܛܝܣܝܐ. ܕܐܟܝ ܝܠܗ ܗܕܝܐ ܐܘܐ ܐܝܬܠܝ ܚܕ ܬܝܠܐ ܝܠܗ ܒܥܒܪܐ ܒܝܗ ܠܦܐ ܟܗܪܒܝܐ، ܐܝ ܩܐ ܥܠܠ ܝܠܗ. ܕܐܟܝ ܡܘܨܦܚ ܠܗ قاعدة ܕܐܝܕܐ ܕܝܡܝܢܐ، ܩܕ ܝܕܥܚ ܕܐܟܝ ܝܠܗ ܓܓܠܐ ܡܓܢܛܝܣܝܐ ܘܐܝ ܒܕܒܩܚ ܠܗ ܬܝܠܐ ܒܐܝܕܐ ܕܝܡܝܢܐ، ܟܕ ܐܝܐ ܨܦܘܬܐ ܓܘܪܬܐ ܗܘܝܐ ܒܨܘܒܐ ܕܥܠܝܠ، ܡܐܟܐ ܕܐܟܝ ܝܠܗ ܐܟܐ ܒܨܘܒܐ ܕܠܦܐ، ܒܨܘܒܐ ܕܠܦܐ ܘܐܝܐ ܠܝܦܬܐ ܕܨܒܬܐ ܝܠܗ. ܦܐ ܓܘ ܕܐܝܐ قاعدة، ܐܝܐ ܨܦܘܬܐ ܓܘܪܬܐ ܝܠܗ ܨܘܒܐ ܕI ܘܠܝܦܬܐ ܕܐܢܐ ܐܪܒܥܐ ܨܦܬ̈ܐ ܝܠܗ ܡܐ ܡܢܕܝ؟ ܝܠܗ B، ܝܠܗ ܨܘܒܐ ܕB. ܒܗܘ ܦܨܠܐ ܗܕܝܐ ܨܘܒܐ ܕB ܝܠܗ ܗܕܟܐ. ܐܘܐ ܝܠܗ ܡܐ؟ ܨܘܒܐ ܕB ܒܗܘ ܦܨܠܐ ܘI ܨܘܒܐ ܕܨܦܘܬܐ ܓܘܪܬܐ، ܝܥܢܝ ܐܡܪܚ ܠܗ ܟܪܬܐ ܩܐ ܥܠܝܠ ܝܠܗ. ܐܝ ܐܡܪܚ ܠܗ ܟܢܐ ܕܐܝܕܐ ܕܝܡܝܢܐ، ܩܐ ܚܕ ܬܝܠܐ ܬܪܝܨܐ ܐܝܡܢ ܕܗܘܐ ܒܝܗ ܠܦܐ ܟܗܪܒܝܐ. ܐܢ ܫܩܠܚ ܚܕ ܢܘܩܙܐ ܥܡܘܕܝܐ ܥܠ ܕܐܗܐ ܬܝܠܐ، ܥܠ ܪܚܩܘܬܐ ܡܬܚܡܬܐ، ܚܕ ܪܚܩܘܬܐ ܗܘܐ ܠܝ. ܦܐ ܡܨܚ ܐܢܝ B ܕܗܘ ܢܘܩܙܐ ܡܦܠܛܚ ܠܗ. B ܕܐܗܐ ܢܘܩܙܐ، ܕܟܠ ܚܕ ܢܘܩܙܐ ܐܟܐ، ܕܗܘ ܒܚܘܐ ܠܗ ܚܕ مسافة ܡܢ ܬܝܠܐ، ܝܠܗ ܐܘܐ قانون. ܡܝܘܢܘܬ I ܥܠ 2 ܦܝ D. ܡܝܘܢܘܬ I ܥܠ 2. I B ܝܠܗ ܓܪܓ ܡܢܨܐ. I ܝܠܗ ܠܦܐ ܟܗܪܒܝܐ، D ܝܠܗ ܐܘܐ بعد، ܝܠܗ ܐܝ ܪܚܩܘܬܐ. ܟܡܐ ܝܠܗ ܪܚܩܐ ܡܢ ܬܡܐ؟ ܡܢ ܬܝܠܐ. طبعا ܚܕ ܪܚܩܘܬܐ ܥܡܘܕܝܬܐ. ܘܡܝܘܢܘܬ ܝܠܗ معاملة ܝܢ ܥܒܘܕܐ ܕܢܦܘܕܘܬܐ ܡܓܢܛܝܣܝܬܐ. ܢܦܘܕܐ ܘܓܘ فراغ ܝܢ ܓܘ هواء، ܓܘ فراغ ܐܝ ܫܩܠܚ ܠܗ، ܓܘ فراغ ܡܝܘܢܘܬ ܝܠܗ 4 ܦܝ ܒܘܬ 10 ܐܣܓܠܘܙܐ 7 تسلا متر ܥܠ أمبير. ܐܝ وحدة مهم ܝܠܗ، ܓܪܓ ܝܕܥܬ وحدة ܕܝܗ ܡܠܐ، تسلا متر ܥܠ أمبير. ܐܢ ܠܐ ܝܠܦܬ ܡܐܟܐ ܡܨܚ ܡܦܠܛܚ ܡܝܘ، ܘمطابق ܠܡܝܘ ܥܒܕ ܠܗ مجهول ܘܡܦܠܛ ܠܗ، ܘܡܨܚ ܥܒܕܚ وحدات ܡܦܠܛܚ ܠܗ. ܡܝܘ ܝܠܗ معاملة ܢܦܘܕܘܬܐ ܡܓܢܛܝܣܝܬܐ ܓܘ ܡܨܥܐ، ܐܟܐ ܐܢ ܠܐ ܗܘܐ، ܠܐ ܗܘܐ فراغ، ܗܘܐ ܠܝ ܚܕ ܡܨܥܐ. ܘܗܪ ܗܕܟ D ܘI ܩܡ ܐܡܪܚ ܠܗ B ܘܝܕܥܚ ܡܐ ܝܠܗ. ܚܙܝ ܐܟܐ حتى ܓܘ فصول ܐܚܪܢܐ ܒܫܩܠܬܐ، ܚܙܝ ܐܟܐ ܐܢ ܗܘܐ ܐܝܬ ܠܝ ܚܕ ܓܓܠܐ ܡܓܢܛܝܣܝܐ، عفوا، ܓܓܠܐ ܟܗܪܒܝܐ، ܐܘܐ ܝܠܗ ܓܓܠܐ ܟܗܪܒܝܐ. ܙܘܥܐ ܕܟܠ ܥܕܢܐ، ܙܘܥܐ ܕܫܘܚܢܝܬܐ ܣܝܘܡܐ، ܙܘܥܐ ܕܫܘܚܢܝܬܐ ܣܝܘܡܐ ܟܠ ܥܕܢܐ ܝܠܗ ܒܨܘܒܐ ܕܓܓܠܐ، ܘܐܠܟܬܪܘܢܐ ܝܠܗ ܗܘܦܟܐܝܬ ܨܘܒܐ، ܝܠܗ ܗܘܦܟܐܝܬ ܨܘܒܐ. ܝܥܢܝ ܐܢܐ ܣܝܘܡܐ ܝܠܗ ܒܨܘܒܐ ܕܠܦܐ، ܘܐܢܐ ܝܠܗ ܗܘܦܟܐ ܨܘܒܐ ܕܠܦܐ، ܐܠܟܬܪܘܢܐ ܝܠܗ ܗܘܦܟܐ ܨܘܒܐ ܕܠܦܐ. ܘܗܪ ܗܕܟ مثلا ܐܟܐ ܐܘ ܓܘ ܕܐܘܐ ܪܫܡܐ ܐܝܬܠܢ ܚܕ ܬܝܠܐ، ܚܙܝ ܠܗ ܒܥܒܪܐ ܠܦܐ ܟܗܪܒܝܐ ܓܘ ܕܝܗ، ܬܪܨ ܠܝ ܓܓܠܐ ܡܓܢܛܝܣܝܐ ܝܠܗ ܒܫܟܠܐ ܕܐܢ ܦܣܟܝܡܐ ܕܚܠܩܝܬ̈ܐ ܝܢ ܚܘܕܪܐ، ܐܢܐ ܚܠܩܝܬ̈ܐ ܝܢ ܐܢܐ ܚܘܕܪܐ ܝܠܗ ܕܒܝܪܐ ܒܗܘ ܦܨܠܐ ܡܛܒܩܐ ܕܐܝܕ ܝܡܢܐ، ܘܝܠܗ ܡܚܘܝܕܐ ܕܩܢܛܪܘܢ، ܡܚܘܝܕܐ ܕܩܢܛܪܘܢ. ܨܘܒܐ ܕܓܓܠܐ ܡܨܐ ܓܘ ܟܠ ܚܕ ܢܘܩܙܐ، ܓܘ ܟܠ ܚܕ ܡܬܚܐ ܒܝܢܐ، ܒܨܘܒܐ ܕܡܓܝܫܢ̈ܐ. مثلا ܐܟܐ ܐܢ ܗܘܐ ܝܠܗ ܒܨܘܒܐ ܕܡܐ ܡܢܕܝ؟ ܝܠܗ ܒܨܘܒܐ ܕܡܓܝܫܢ̈ܐ. ܨܘܒܐ ܕܝܗ ܝܠܗ ܒܨܘܒܐ. ܐܕܝܐ ܐܝܬ ܠܝ ܚܕܟܡܐ ملاحظات، ܐܢܐ ملاحظات ܪܒܐ مهم ܝܠܗ ܩܡ ܕܨܘܒܢ̈ܐ. ܐܘ ܗܘܝ ܠܗ ܟܬܒܐ ܩܐ B، ܒܣ ܐܚܢܝ ܫܩܠܚ ܠܗ ܩܐ ܟܠܝܗܝ. طبعا ܐܢܐ ܡܠܐ ܗܝܒܠܢ، ܓܘ ܟܬܒܐ ܐܡܪܢ ܗܘܠܗ ܗܝܒܠܢ، ܟܬܒܐ ܗܘܠܗ ܗܝܒܠܢ، ܐܘܐ ܟܬܒܐ ܗܘܠܗ ܗܝܒܠܢ، ܠܐ، ܡܘ ܗܘܠܗ ܗܝܒܠܢ B ܘI ܘF ܘV. ܐܢܐ ܡܦܠܛܢ ܩܐ ܟܠܝܗܝ ܒܣ B ܐܝܬܠܢ. ܗܕܝܐ ܒܬ ܐܙܠܚ ܐܟܐ ܐܝܬܠܢ، ܐܝܐ، ܐܢ ܗܘ ܐܘܐ ܨܘܒܐ ܗܘܐ ܠܝ، ܐܘܐ ܨܘܒܐ. ܐܘܐ ܡܐ ܝܠܗ معنى ܕܝܗ؟ معنى ܕܝܗ ܩܐ ܝܡܝܢܐ، ܝܢ ܡܕܢܚܐ، ܝܢ X ܣܝܘܡܐ. ܘܐܘܐ ܡܐ ܝܠܗ، ܡܐ ܨܘܒܐ ܝܠܗ؟ طبعا ܝܠܗ ܐܘܐ ܩܐ ܐܝܟܐ؟ ܣܡܠܐ ܝܢ ܡܥܪܒܐ ܝܢ X ܓܠܘܙܐ. ܐܢܐ ܝܡܪܚ ܐܢܐ ܝܠܗ ܒܫܘܝܐ، ܐܢܐ ܟܠܗ ܝܠܗ ܒܫܘܝܐ ܕܦܬܐ. ܐܘܐ ܝܠܗ ܩܐ ܥܠܝܠ ܝܢ ܘܘ ܝܢ ܓܪܒܝܐ، ܝܢ ܝܡܪܚ ܠܗ ܩܐ ܥܠܝܠ ܕܦܬܐ، ܩܐ ܥܠܝܠ ܒܣ ܕܐܡܪܚ ܕܦܬܐ ܐܟܐ. ܐܢ ܐܡܪܢ ܕܦܬܐ ܝܥܢܝ ܐܟܐ ܩܐ ܥܠܠ Y. ܘܐܘܐ ܝܠܗ Y ܓܠܘܙܐ، ܩܐ ܬܝܡܢܐ ܝܢ ܬܚܬ ܦܬܐ، ܝܢ ܬܚܬ ܦܬܐ. ܬܝܡܢܐ Y ܓܠܘܙܐ، ܝܢ ܐܘܐ ܠܬܚܬ ܦܬܐ. ܚܙܝ ܐܟܐ ܐܢ ܐܡܪܝ ܦܬܐ معنى ܕܝܗ ܩܐ ܥܠܠ ܘܩܐ ܠܬܚܬ ܒܗܘ ܦܨܠܐ. ܐܘܐ ܢܘܩܙܐ، ܐܘܐ نقطة، ܐܘ نقطة ܟܘܡܐ ܒܗܘ ܦܨܠܐ ܐܢ ܟܐ ܗܘܐ، ܒܗܘ ܦܨܠܐ ܡܐ ܝܠܗ معنى ܕܝܗ؟ ܨܘܒܐ ܕܐܢܐ ܩܐ ܐܝܟܐ ܝܠܗ؟ ܐܘܐ معنى ܕܝܗ ܝܠܗ ܩܐ ܒܪܝܐ ܕܦܬܐ، ܩܐ ܒܪܝܐ ܕܦܬܐ، ܒܬ ܐܡܪܚ ܩܐ ܒܪܝܐ ܕܦܬܐ، ܝܢ ܩܐ ܥܠܝܠ، ܒܣ ܠܐ ܐܡܪܝ ܩܐ ܥܠܝܠ، ܩܐ ܥܠܠ، ܠܐ ܩܐ ܥܠܠ، ܥܠܠ ܕܦܬܐ، ܠܐ، ܩܐ ܥܠܝܠ، ܩܐ ܥܠܝܠ. ܝܢ ܝܡܪܚ ܠܗ ܝܠܗ ܒܨܘܒܐ ܕܚܙܝܢܐ، ܝܢ ܒܨܘܒܐ ܕܫܡܝܐ، ܝܢ ܝܠܗ Z ܣܝܘܡܬܐ. ܐܢܐ ܐܘܐ ܟܠܗ ܐܘ ܨܘܒܐ ܝܠܗ. ܘܐܝܐ cross، ܐܝܐ cross ܡܐ ܝܠܗ؟ ܝܠܗ معنى ܕܝܗ ܩܐ ܓܘܝܐ ܕܦܬܐ، ܝܢ ܩܐ ܠܬܚܬ، ܠܐ ܐܡܪܢ ܠܬܚܬ ܦܬܐ، ܩܐ ܠܬܚܬ، ܚܙܝ ܐܟܐ ܐܡܪ ܗܘܐ ܠܢ ܩܐ ܠܬܚܬ ܦܬܐ، ܠܐ، ܐܢ ܐܡܪܚ ܩܐ ܠܬܚܬ ܦܬܐ، ܝܥܢܝ ܗܕܟܐ ܐܝܐ ܝܠܗ، ܠܐ، ܐܝܐ ܩܐ ܠܬܚܬ، ܐܝܐ ܩܐ ܠܬܚܬ. ܝܥܢܝ ܡܐ ܝܠܗ معنى ܕܝܗ؟ ܝܥܢܝ ܪܚܩܐ ܡܢ ܚܙܝܢܐ، ܝܢ ܝܠܗ ܒܨܘܒܐ ܕܐܪܥܐ، ܩܐ ܐܪܥܐ ܝܠܗ، ܝܢ ܝܠܗ Z ܓܠܣܬܐ، Z سالب، Z ܓܠܣܬܐ. ܐܝܬܠܝ ܓܘ ܬܢܝܬܐ ܕܣܗܡܐ، ܐܝܟ ܗܘ ܒܐܡܪܐ ܛܠܢ ܡܐ ܝܠܗ ܐܣܟܝܡܐ ܕܓܓܠܐ ܡܪܨܝܐ ܡܢ ܬܐܠܐ ܝܪܝܟܐ. طبعا ܐܡܪܢ ܝܠܗ ܐܣܟܝܡܐ ܕܚܠܩܝܬܐ، ܝܥܢܝ ܚܘܕܪܐ ܡܚܘܝܕܐ ܕܩܢܛܪܘܢ ܚܕܪ ܬܐܠܐ، ܗܘ حسب ܕܐܘ رسم، ܐܘ ܕܝܠܗ ܩܡ ܥܝܢܝܟܘܢ. ܓܘ ܬܢܝܬܐ ܕܦܣܘܩܐ، ܗܘ مثلا ܚܕܟܡܐ سؤال ܗܘܠܬܠܢ ܒܩܪܝܬܘܢ ܠܝ ܒܐܡܪܐ ܡܐ ܝܠܗ ܡܢܝܢܐ ܒܘܫ ܒܨܘܪܐ ܡܢ ܩܛܒ̈ܐ ܡܓܢܛܝܣܝ̈ܐ ܠܡܓܢܛܝܣܐ. طبعا ܐܝܬܠܢ ܦܘܢܝܐ ܝܠܗܝ ܬܪܝ، ܝܠܗܝ ܬܪܝ. ܐܦ ܐܢ ܗܘܐ ܠܢ ܚܕ ܡܓܢܛܝܣ ܬܪܝ ܩܛܒ̈ܐ ܗܘܠܬܠܢ. ܐܢ ܥܒܕܚ ܠܗ ܠܦܠܓܐ ܡܓܢܛܝܣ ܠܬܪܝ ܣܗܡ̈ܐ، ܐܦ ܗܘ ܟܡܐ ܩܛܒ̈ܐ ܒܬ ܗܘܐ ܠܗ؟ ܬܪܝ ܩܛܒ̈ܐ ܒܬ ܗܘܐ ܠܗ، ܝܢ ܒܬ ܗܘܐ ܠܗ ܬܪܝ ܩܛܒ̈ܐ. ܐܝܬܠܝ ܚܕ ܛܘܦܣܐ، ܒܪܫ ܕܐܢܐ ܛܘܦܣܐ ܗܘܠ ܒܐܡܪܐ، ܐܢ ܗܘܐ ܠܝ ܚܕ ܬܐܠܐ، ܘܓܘ ܕܐܘܐ ܬܐܠܐ ܫܩܠܚ ܠܝ ܚܕ ܢܘܩܙܐ ܥܠ بعد ܕܡܐ ܡܢܕܝ 0.1 ܡܬܪ، معناه ܕܝܕܝ ܝܠܗ 0.1 ܗܘܠ ܡܢ ܬܐܠܐ ܛܪܝܣܐ، ܘܗܪ ܗܕܟ ܐܢ ܥܒܪ ܒܕܝ ܠܦܐ كهربائي 10 أمبير، ܗܘܠ ܒܐܡܪܐ ܡܐ ܝܠܗ ܓܓܠܐ ܡܓܢܛܝܣܝܐ، معناه ܕܝ ܡܐ المجهول B ܡܦܠܛ ܠܝ B. ܦܐܝܬܠܢ قانون مباشر ܡܛܒܩܚ ܠܗ، ܕܐܡܪܚ B ܝܠܗ mu naught I ܥܠ 2 pi. ܟܠܗ ܐܝܬܠܢ mu naught ܝܠܗ ܗܘܠ ܗܝ ܘܠܐ ܠܢ 4 pi ܒܘܬ 10 ܣܓܠܘܙܐ 7، ܒܣ ܡܥܘܕܚ ܠܝ ܟܠܗ معلومات ܗܘܠܬܠܢ، ܦܠܛܐ ܠܢ 2 ܒܘܬ 10 ܐܣ 5 تسلا. ܐܕܝܐ ܓܘ ܕܐܘܐ سؤال، ܠܐ، ܐܘܐ ܗܘܠ ܒܐܡܪܐ ܐܢ ܦܝܫܠܗ ܡܘܬܒܐ ܬܐܠܐ ܥܠ ܡܬܚܐ ܕ X، ܚܕ ܬܐܠܐ ܥܠ ܡܬܚܐ ܕ X ܝܠܗ، ܗܘܠ ܐܡܝܪܐ ܚܫܒܘܢ ܟܘܝܠܐ ܕ B، ܒܥܝ ܡܢܢ B ܦܠܝܛܐ، ܓܒ ܚܕ ܢܘܩܙܐ ܐܡܪܚ ܠܗ M ܫܡܐ ܕܝܗ ܟܕ ܝܠܗ ܪܚܩܐ 10 سنتيمتر ܥܠ ܣܪܢܐ ܕ Y. ܪܚܩܐ ܝܠܗ 10 سنتيمتر ܥܠ ܣܪܢܐ، ܘܐܗܐ ܒܥܕܢܐ ܕܥܒܪܬܐ ܕܠܦܐ 10 أمبير ܓܘ ܬܐܠܐ. طبعا ܗܘܠ ܒܐܡܪܐ ܡܦܠܛ ܠܝ B. ܩܕܡܝܐ ܐܝܬܠܢ B، طبعا ܒܐܝܡܐ ܨܘܒܐ ܝܠܗ I، ܐܡܪܢ ܐܟܐ ܐܢ ܫܩܠܚ ܠܗ ܬܪܝ حالات. ܚܕ ܡܢܝܗܝ ܐܢ ܗܘܐ I ܒܨܘܒܐ ܕ X، ܐܢ ܒܘܫ ܨܘܒܐ ܫܩܠܚ ܒܨܘܒܐ ܕ X، B ܗܪ ܡܥܘܕܚ ܠܝ قانون مباشر، ܝܠܗ B ܝܠܗ mu naught I ܥܠ 2 pi، ܐܟܐ ܦܠܛܐ ܠܢ 2 ܒܘܬ 10 ܣܓܠܘܙܐ 5، 1 تسلا. ܡܛܒܩܚ ܩܢܘܢܐ ܕܐܝܕܐ ܕܝܡܝܢܐ، ܩܕ ܦܠܛ ܠܝ ܨܘܒܐ ܕ B. ܨܘܒܐ ܕ B ܕܒܩܚ ܠܗ ܬܐܠܐ ܩܐ ܓܒܐ ܕܐܟܐ X ܣܝܘܡܬܐ ܝܠܗ I، ܦܦܠܛܐ ܠܢ ܒܨܘܒܐ ܕ Z ܣܝܘܡܬܐ، B ܦܝܫܐ ܒܨܘܒܐ ܕ Z ܣܝܘܡܬܐ. ܗܪ ܗܕܟ، ܒܝܬ ܗܘܠ ܒܐܡܪܐ ܓܘ ܨܘܒܐ ܕ X ܓܠܘܣܬܐ، ܐܢ ܫܩܠܚ X ܓܠܘܣܬܐ، ܝܥܢܝ ܛܐ ܕܗܘ ܓܒܐ ܗܘܐ I، ܛܐ ܓܒܐ ܛܐ ܐܟܐ، ܛܐ ܕܗܘ ܓܒܐ. B ܗܪ ܝܠܗ ܡܚ ܓܢܗ ܠܐ ܫܚܠܦܐ، ܒܣ ܐܢ ܕܒܩܚ ܠܗ ܒܐܝܕܢ ܬܐܠܐ، ܨܘܒܐ ܕ B ܦܝܫܐ ܒܨܘܒܐ ܕ Z ܓܠܘܣܐ، ܨܘܒܐ ܕ Z ܓܠܘܣܐ، ܐܘ ܬܪܝ مباشر ܝܠܗ. سؤال ܕ25. سؤال ܕ25 ܗܘܠ ܒܐܡܪܐ ܐܝܬܠܢ A ܘ B ܬܪܝ ܬܐܠܐ ܝܠܗܝ، ܬܪܝ ܬܐܠܐ ܐܝܬܠܢ ܣܘܗܝܐ ܝܠܗ ܡܘܬܒܐ ܦܨܠܐ ܝܠܗ ܣܘܗܝܐ، ܘܒܝܢܬܝܗܝ ܐܝܕܢ ܪܚܩܘܬܐ ܕ1 ܡܬܪܐ، ܡܢ ܕܐܟܐ ܠܐܟܐ ܝܠܗ 1 ܡܬܪܐ. ܗܘܠ ܒܐܡܪܐ ܛܥܢܝ ܬܪܝܢ ܠܦ̈ܐ ܒܬܪܝܢ ܨܘܒ̈ܐ ܕܪܩܘܒܠܝܗܝ. ܐܢܐ ܟܐ ܫܩܠܝ ܬܪܝ ܠܦ̈ܐ، ܨܘܒܐ ܕܠܦ̈ܐ ܕܐܟܝ ܝܠܗ ܚܘܪܚܐ، ܬܪܘܝ ܨܘܒܐ ܕܠܦ̈ܐ ܝܠܗ ܗܘܟܝܐ ܚܕ ܠܬܚܬ ܝܠܗ ܚܕ ܠܥܠ، معناه ܨܘܒܐ ܕܠܦ̈ܐ ܝܠܗ ܕܐܟܝ ܝܠܗ. ܗܘܠ ܒܐܡܪܐ ܐܢ ܝܗܘܐ، ܝܥܢܝ ܐܢ ܝܗܘܐ ܠܦܐ A، ܐܢ ܗܘܐ ܠܦܐ ܕ A، ܠܦܐ ܕܐܘܐ ܬܐܠܐ A، ܐܢ ܗܘܐ ܫܘܝܐ ܒܬܠܬܐ، ܐܢ ܒܬܘܠܬܐ، عفوا، ܠܐ، ܠܐ، ܒܬܘܠܬܐ، ܡܨܚ ܐܡܪܚ ܒܬܘܠܬܐ ܕܠܦܐ ܕ B. ܒܬܘܠܬܐ، ܝܥܢܝ ثلث ܠܦܐ ܕ B. I A ܝܠܗ ܬܘܠܬܐ ܕ I B. ܟܕ ܬܚܒ ܟܠܝܬܐ ܕܢܘܩܙܐ ܥܠ ܚܛܐ ܥܡܘܕܝܐ، ܗܘܠ ܒܐܡܪܐ ܐܘ ܢܘܩܙܐ ܚܛܐ ܥܡܘܕܝܐ ܥܠ ܬܪܝܢ ܬܐܠܐ. ܗܘܠ ܒܐܡܪܐ ܗܘ ܦܠܛܐ ܕܓܓܠܐ ܡܓܢܛܝܣܝܐ ܓܒܐ 0. ܐܢ ܓܓܠܐ ܡܓܢܛܝܣܝܐ ܓܒܐ ܕܐܘܐ ܢܘܩܙܐ، ܐܢ ܗܘܐ 0. ܐܢ ܡܐ ܗܘܐ، ܗܘ 0. ܗܘܠ ܐܡܝܪܐ ܛܠܢ ܦܠܛ ܠܝ بعد ܕܐܘܐ نقطة. ܐܘܐ نقطة ܟܡܐ ܒܬ ܗܘܐ ܪܚܩܐ ܡܢ ܕܐܢܐ ܬܐܠܐ، ܡܢ ܬܪܘܝ ܬܐܠܐ ܟܠ ܚܕ ܡܢܝܗܝ ܓܘܕܐ ܡܦܠܛܐ ܕܝܠܝ. ܐܟܐ ܡܐ ܝܠܗ ܝܗܒܠܢ؟ ܗܘܠ ܐܡܝܪܐ I ܘܬܐܠܐ ܕ A ܝܠܗ ܬܠܬܐ ܒܝܢܐ ܡܢ I ܬܐܠܐ ܕ B. معناه ܡܨܢ ܐܡܪܢ ܐܟܐ I B ܝܠܗ ܟܡܐ؟ ܝܠܗ 3 I A. I B ܝܠܗ 3 I B. ܐܟܐ ܚܕ ملاحظة ܩܡ ܬܪܣܐ ܠܢ. ܡܨܝܢ ܗܡ ܪܐܣܢ معوض ܕܝܢ ܫܘܦܐ ܕܝܗ ܒܗܘ ܦܨܠܐ. ܗܪ ܗܕܟ ܐܝܬܠܝ، ܐܡܪܢ ܐܟܐ ܓܘ ܕܐܗܐ ܢܘܩܙܐ، ܗܘܠ ܒܐܡܪܐ ܐܢ ܦܝܫܐ محصلة ܝܢ ܦܘܠܛܐ ܕB صفر، ܝܥܢܝ B، ܓܓܠܐ ܡܓܢܛܝܣܝܐ ܕB ܒܣܬܪ ܓܓܠܐ ܡܓܢܛܝܣܝܐ ܕA ܦܝܫܐ صفر. ܝܥܢܝ ܬܪܘܝ ܦܝܫܝ ܕܐܟܐ ܬܪܘܝ ܐܬܐ ܠܗ ܦܝܫܝ ܫܘܝ، ܝܥܢܝ B ܐܘܬ B ܝܠܗ B ܐܘܬ A. ܕܐܕܟ ܢܝ ܗܕܝܐ B ܝܠܗ mu naught I B ܥܠ 2 ܦܐ d، ܐܦ ܐܝܐ mu naught I A ܥܠ 2 ܦܐ d، ܒܣ ܐܝܐ ܕA ܝܠܗ، ܐܝܐ ܐܘܬ B ܝܠܗ. ܐܚܢܝ ܐܝܬܠܢܝ ܐܟܐ 2 ܦܐ ܡܢ 2 ܦܐ ܕܐܙܠܐ، ܦܝܫܐ اختصار، mu naught ܡܢ mu naught ܦܝܫܐ اختصار، ܐܟܐ I B ܥܠ d B ܝܠܗ I A ܥܠ d A. ܘܡܨܚ ܢܝ ܐܟܐ معوضܚ ܢܝ ܕܐܟܝ ܕܐܡܪ ܗܘܐ ܠܢ، ܡܨܚ ܢܝ ܐܟܐ ܐܡܪܚ ܢܝ، ܐܟܐ ܐܝܬܠܢܝ I B ܗܪ ܒܟܝܦܘ ܒܝܬ ܗܕܐ I B ܝܠܗ ܬܠܬܐ ܒܝܢ I A، ܝܢ ܗܪ ܕܐܟܝ ܕܝܠܗ ܓܘ ثلثܐ ܐܟܐ ܘܚܘܝܕܐ ܫܒܝܩܐ ܠܗ ثلثܐ، ܚܘ ܦܪܩܘܕܐ ܠܐ ܕܝܢܐ. ܐܟܐ I B ܥܠ d B ܟܡܐ ܝܠܗ ܪܚܩܐ، d ܕB ܟܡܐ ܝܠܗ ܪܚܩܐ ܡܢ B ܟܡܐ ܝܠܗ ܪܚܩܐ، ܝܠܗ ܪܚܩܐ ܡܢ ܐܟܐ، ܡܢ ܕܐܟܐ ܗܠ ܠܐܟܐ ܝܠܗ 1 ܡܬܪ، ܘܐܟܐ ܓܝܒ ܚܫܒܚ ܠܗ ܟܡܐ X، معناه ܝܠܗ 1 ܡܬܪܐ ܝܬܝܪ X، ܐܟܐ ܗܘܠܗ 1 ܡܬܪܐ ܝܬܝܪ X. ܥܠ ܐܝܐ ܐܟܐ، ܐܡܪܢ ثلثܐ ܝܠܗ ܐܝܐ، ثلثܐ، ܐܝܐ ܬܪܝ ܓܗ̈ܐ ܒܬ ܥܒܕܚ ܠܗ ܒܘܬ ܬܠܬܐ، معناه ܝܠܗ ܐܝܐ ܬܠܬܐ ܨܠܝܐ ܠܬܚܬ، ܦܝܫܐ I B ܥܠ ܐܟܐ ܗܪ ܬܠܬܐ ܗܘܠܗ ܨܠܝܐ ܠܬܚܬ، ܟܡܐ ܝܠܗ ܪܚܩܐ ܡܢ B، ܡܢ A عفوا، ܡܢ A ܟܡܐ ܝܠܗ ܪܚܩܐ، ܝܠܗ ܪܚܩܐ ܒX، ܝܠܗ ܪܚܩܐ ܒX. ܐܟܐ ܡܥܘܕ ܗܘܐ ܠܢ ܫܘܦ I A، ܡܥܘܦܫ ܗܘܐ ܠܗ ثلث ܕI B. ܗܕܝܐ ܐܢܐ ܦܝܫܝ I B ܡܢ ܕI B ܦܝܫܐ اختصار، معناه ܝܠܗ 3 X ܝܠܗ X ܝܬܝܪ 1، معناه ܝܠܗ 3 X ܒܣܬܪ X ܝܠܗ 1، معناه ܝܠܗ 2 X ܝܠܗ 1، ܘX ܝܠܗ ܦܠܓܐ ܕܡܬܪ، X ܦܠܛܐ ܠܝ ܟܡܐ ܦܠܓܐ ܕܡܬܪ. طبعا ܐܝܐ ܡܢ ܬܝܠܐ ܕA ܝܠܗ ܦܠܓܐ ܕܡܬܪ، ܝܠܗ 0.5 ܡܬܪ. ܗܡܐ ܡܢ ܬܝܠܐ ܕB ܒܬ ܐܡܪܚ ܝܬܝܪ 1، ܐܢ طالب ܡܢܢ ܡܢ B ܒܬ ܐܡܪܚ ܢܝ 1.5 ܡܬܪ. 1.5 ܡܬܪ. ܐܝܬܠܢ ܓܓܠܐ ܡܓܢܛܝܣܝܐ ܠܠܦܦܐ ܕܥܒܪ ܓܘܗ ܠܦܐ ܟܗܪܒܝܐ. ܐܢ ܗܘܐ ܠܢ طبعا ܠܦܦ̈ܐ، ܐܝܬܠܢ ܬܪܝ ܐܟ̈ܐ ܕܠܦܦ̈ܐ. ܚܕ ܡܢܝܗܝ ܐܝܬܠܢ ܠܦܦܐ ܚܘܕܪܢܝܐ دائري، ܐܠܦ، ܓܓܠܐ ܡܓܢܛܝܣܝܐ ܐܝܡܢ ܕܥܒܪ ܒܝܗ ܠܦܐ ܟܗܪܒܝܐ ܐܡܝܢܝܐ ܓܘ ܠܦܦܐ ܚܘܕܪܢܝܐ، ܘܐܚܪܝܐ ܐܝܬܠܢ ܫܩܠܚ ܚܕ ܠܙܒܢܝܐ. ܓܘ ܠܦܦܐ ܚܘܕܪܢܝܐ، ܐܘ ܡܬܚܫܘ ܐܘ ܐܝܬܠܝ ܠܦܦܐ ܚܘܕܪܢܝܐ، ܐܝ ܒܥܒܪܐ ܠܦܐ ܟܗܪܒܝܐ ܒܝܗ، ܗܕܟܐ ܒܬ ܥܒܪ ܠܦܐ ܟܗܪܒܝܐ ܐܟܐ ܒܕܪܐ. ܐܘܐ ܝܠܗ I، ܐܘܐ ܝܠܗ I. ܐܢ ܐܕܝܢܐ ܚܙܢ ܐܟܐ، ܡܛܒܩܢ ܐܝܕܐ ܕܝܡܝܢܐ، ܒܚܙܚ ܢܝ ܐܘܐ ܓܒܐ ܦܝܫܐ N، ܐܘܐ ܓܒܐ ܦܝܫܐ S. ܐܢܐ ܝܠܗ خطوط ܕܓܓܠܐ ܡܓܢܛܝܣܝܐ ܡܢ N ܩܐ S، ܡܢ N ܩܐ S. ܐܟܐ ܓܝ ܡܢ N ܩܐ S. ܐܟܐ ܡܢ N ܩܐ S. ܡܛܒܩܚ ܢܝ ܩܢܘܢܐ ܕܐܝܕܐ ܕܝܡܝܢܐ ܐܟܐ، ܩܢܘܢܐ ܕܐܝܕܐ ܕܝܡܝܢܐ ܡܐ ܝܠܗ؟ ܐܝ ܦܝܫܐ بالعكس، ܠܐ ܝܠܗ ܡܐܟ ܬܝܠܐ ܬܪܝܨܐ. ܠܝܦܬܐ ܕܐܪܒܥ ܨܦܬ̈ܐ ܕܐܝܕܐ ܕܝܡܝܢܐ ܦܝܫܐ ܨܘܒܐ ܕܠܦܐ. ܒܕܒܩܢ ܢܝ ܐܪܒܥ ܨܦܬ̈ܐ ܒܨܘܒܐ ܕܡܐ؟ ܒܨܘܒܐ ܕܠܦܐ. ܦܐܟܐ ܐܢ ܐܪܒܥ ܨܦܬ̈ܐ ܠܝܦܬܐ ܕܝܗ ܝܠܗ ܒܨܘܒܐ ܕܠܦܐ، معناه ܕܝܗ ܨܦܘܬܐ ܓܘܪܬܐ ܝܢ ܟܪܬܐ، ܠܦܐ ܕܟܪܬܐ ܝܢ ܨܦܘܬܐ ܓܘܪܬܐ ܝܠܗ ܓܓܠܐ ܡܓܢܛܝܣܝܐ ܝܠܗ B. إذن ܓܘ ܠܦܦ̈ܐ، ܟܠ ܬܪܘܝ ܠܦܦ̈ܐ، ܐܦ ܠܦܦܐ ܐܚܪܢܐ، ܨܘܒܐ ܕܐܪܒܥ ܨܦܬ̈ܐ ܝܠܗ I، ܘܨܘܒܐ ܕܨܦܘܬܐ ܓܘܪܬܐ ܝܢ ܟܪܬܐ ܝܠܗ ܡܐ؟ ܓܓܠܐ ܡܓܢܛܝܣܝܐ B. ܐܘܐ ܝܠܗ ܩܢܛܪܘܢ، ܐܟܐ ܡܐ ܐܝܬܠܢܝ؟ ܐܝܬܠܢܝ ܩܢܛܪܘܢ. ܐܘܐ ܝܠܗ ܩܢܛܪܘܢ. ܡܢ ܩܢܛܪܘܢ ܗܠ ܕܐܟܐ ܝܠܗ R، ܝܠܗ ܦܠܓܐ ܕܩܛܪܐ ܝܢ R. ܩܢܘܢܐ ܕܝܗ ܝܠܗ B ܝܠܗ يساوي mu naught N I ܥܠ 2 R. ܐܘܐ ܝܠܗ ܩܢܘܢܐ ܕܝܗ، B ܦܝܫܐ ܡܐ؟ Mu naught N I ܥܠ 2 R. Mu naught ܕܐܟܝ ܫܚܠܦܐ ܥܡ N ܘI ܬܡܐܝܬ، ܥܡ R ܝܠܗ ܗܘܦܟܐܝܬ. طبعا B ܝܠܗ ܓܓܠܐ ܡܓܢܛܝܣܝܐ، mu naught ܝܕܥܚ ܡܪܐ ܝܠܗ معامل ܕܢܦܘܕܘܬܐ، ܘN ܝܠܗ ܡܢܝܢܐ ܕܝܠܝܦ̈ܐ، ܘI ܝܠܗ ܠܦܐ، ܘR ܝܠܗ ܦܠܓܐ ܕܩܛܪܐ ܝܢ ܒܘܥܕܐ ܡܢ ܩܢܛܪܘܢ، ܐܢ R ܗܪ ܦܠܓܐ ܕܩܛܪܐ ܡܨܚ ܐܡܪܚ ܠܗ. ܗܕܝܐ ܐܟܐ ܥܠ ܡܐ ܐܝܬܟܠ؟ ܐܝܬܟܠ ܥܠ ܕܐܢܐ ܚܕ ܘܬܪܝ ܘܬܠܬܐ ܘܐܪܒܥܐ. ܐܟܐ mu naught ܡܢܝܢܐ ܕܝܠܝܦ̈ܐ I R. ܡܢ ܕܐܝܐ ܝܠܗ ܗܘܦܟܐܝܬ ܫܪܗܘܬ ܝܢܐ ܪܒܐ ܫܢ̈ܐ ܚܙܠܗ ܕܘ ܡܢܕܝ. ܐܘܐ ܩܢܘܢ ܛܒܩܚ ܠܗ ܩܐ ܫܪܚ ܣܘܐܠܐ. مثلا ܐܝܬܠܢ ܚܕ سؤال ܒܐܡܪܐ ܥܠ ܡܬܐ ܟܠ ܚܕ ܡܨܐ ܐܢܐ ܐܪܒܥܐ ܩܡ ܐܡܪܚ ܠܗ، ܘܟܠ ܚܕ ܡܢܝܗܝ ܕܐܟܝ ܫܩܠܦ ܝܢܐ ܗܪ ܡܢ قانون واضح ܝܠܗ. ܓܘ ܬܢܝܬܐ ܕܣܗܡܐ سؤال 8 ܗܘܠ ܒܐܡܪܐ ܐܪܐ ܡܣܟܢܬܐ ܝܠܗ ܡܬܒܬܐ ܕܝܠܝܦܐ ܚܘܕܪܢܝܐ، ܡܫܢ ܠܦܐ Google ܡܢܨܢܬܐ ܟܕ ܠܐ ܓܠܚ ܠܝܦܐ ܠܣܟܐ ܦܬܠܬܐ، ܟܕ ܠܐ ܗܘܐ ܠܝ ܦܬܠܬܐ، ܝܢ ܡܨܚ ܢܝ ܗܕܐ ܡܬܒܚ ܠܗ ܗܐ، ܡܨܚ ܢܝ ܒܡܬܒܬܐ ܒܐܣܟܝܡܐ عمودية ܥܠ ܓܓܠܐ ܡܓܢܛܝܣܝܐ، ܐܢ ܡܬܒܚ ܠܗ ܒܚܕ ܐܣܟܝܡܐ عمودية. ܐܝܬܠܝ ܐܟܐ ܚܕ ܛܘܦܣܐ، ܐܝܬܠܝ ܚܕ ܛܘܦܣܐ، ܘܓܘ ܕܐܗܐ ܛܘܦܣܐ ܗܘܠ ܒܐܡܪܐ ܐܝܬܠܢܝ، ܗܐ ܐܝܬܠܢܝ ܚܕ ܬܝܠܐ ܛܪܝܣܐ ܒܗܘ ܦܣܛܐ، ܘܐܢ ܐܟܐ ܥܒܕܚ، ܐܢ ܐܟܐ ܦܝܫܐ ܠܝܦܐ ܒܚܕ ܫܟܠܐ ܚܘܕܪܢܝܐ، ܗܐ، ܚܕ ܚܘܕܪܐ ܘܚܪܝܐ ܚܕ ܐܣܐ. ܡܥܢܝܐ ܕܝܗ، ܚܫܘ ܐܝܬܠܝ ܐܟܐ ܐܝܬܠܝ ܬܝܠܐ، ܚܫܘ ܐܟܐ ܐܝܬܠܝ ܬܝܠܐ ܘܗܪ ܗܕܟ ܐܝܬܠܝ ܡܐ، ܐܝܬܠܝ ܚܕ ܠܦܦܐ ܚܘܕܪܢܝܐ. ܝܢ ܕܐܟܝ ܕܝܠܗ ܡܒܝܘܢܐ ܓܘ ܕܐܗܐ ܫܟܠܐ، ܗܘܠ ܒܐܡܪܐ ܛܥܢ ܬܝܠܐ ܛܪܝܣܐ ܟܕ ܝܘܪܟܐ ܘܝܪܝܟܐ، ܠܦܐ ܥܘܫܢܐ ܕܝܗ ܝܠܗ 6 أمبير. ܗܘܠ ܗܝܒܝ ܠܢ ܥܘܫܢܐ، ܗܘܠ ܒܐܡܪܐ I ܝܠܗ 6 أمبير. ܟܕ ܦܝܫܐ ܠܝܦܐ ܐܘܐ، ܦܝܫܐ ܠܝܦܐ ܚܕ جزء ܡܢܬܐ ܡܢ ܬܝܠܐ ܥܠ ܐܣܟܝܡܐ ܕܚܠܩܬܐ ܝܢ ܚܘܕܪܢܝܬܐ ܒܗܘ ܦܣܛܐ. ܘܦܠܓܐ ܕܩܛܪܐ ܗܘܠ ܗܝܒܝ ܠܢ، ܗܘܠ ܒܐܡܪܐ R ܝܠܗ 0.04 متر، ܕܐܟܝ ܕܝܠܗ ܐܟܐ ܡܒܝܘܢܐ ܓܘ ܐܣܟܝܡܐ. ܗܘܠ ܒܐܡܪܐ ܠܝ ܚܫܒܢ ܟܘܝܠܐ ܕܓܓܠܐ ܡܓܢܛܝܣܝܐ، ܡܠܦ B ܟܘܝܠܐ، ܟܘܝܠܐ ܕB ܡܦܠܛ ܠܗ ܟܡܐ ܝܠܗ B ܟܠܢܝܬܐ، B total ܦܝܫܐ ܟܡܐ، ܘܬܚܦ ܨܘܒܐ، ܘܗܪ ܗܕܐ ܡܒܝܘܢ ܨܘܒܐ ܕܝܗ. ܗܪ ܗܕܐ ܨܘܒܐ ܕܝܗ ܓܒ ܩܢܛܪܘܢ ܕܚܠܩܬܐ ܐܟܐ ܓܒ ܕܐܗܐ ܩܢܛܪܘܢ. ܗܕܝܐ ܒܬ ܐܕܢ ܐܢܐ معلومات ܗܘܠ ܗܝܒܝ ܠܝ، ܗܘܠ ܒܐܡܪܐ ܡܦܠܛ ܠܝ B total ܝܢ B ܟܠܢܝܐ. طبعا، ܐܢ ܝܠܗ ܚܕ ܣܒܒ ܚܕ ܢܩܠܐ ܠܝܦܐ ܐܟܐ. ܗܕܝܐ ܒܬ ܐܬܚ ܢܝ ܠܐܟܐ. ܚܘܪ ܩܡ ܗܘܐ ܠܝ ܬܪܝ حالات. ܐܘܐ ܝܠܗ ܬܝܠܐ ܛܪܝܣܐ. ܒܬ ܐܕܢ ܓܘ ܕܐܘܐ ܢܘܩܙܐ، ܓܘ ܕܐܘܐ ܫܘܦܐ ܘܬܝܠܐ ܐܟܐ ܦܝܫܠܗ ܡܐ، ܦܝܫܠܗ ܚܠܩܬܐ ܝܢ ܦܝܫܠܗ ܚܕ ܚܘܕܪܐ. ܡܥܢܝܐ ܕܝܗ ܐܝܬܠܝ ܬܝܠܐ ܛܪܝܣܐ ܘܐܝܬܠܝ ܗܪ ܠܦܦܐ. ܐܦ ܫܩܠܚ ܐܘܐ ܢܘܩܙܐ، ܐܘܐ ܢܘܩܙܐ، ܟܕ ܝܠܗ ܩܢܛܪܘܢ ܕܐܗܐ ܠܦܦܐ ܚܘܕܪܢܝܐ، ܐܘ ܩܢܛܪܘܢ ܦܝܫܐ R، ܐܘ ܩܢܛܪܘܢ ܡܢ ܩܢܛܪܘܢ ܗܠ ܕܐܟܐ ܝܠܗ ܡܐ، ܝܠܗ R، ܝܠܗ R، ܦܠܓܐ ܕܩܛܪܐ، ܘܗܘܠ ܗܝܒܝ ܠܢ ܦܠܓܐ ܕܩܛܪܐ. ܡܥܢܝܐ ܕܝܗ ܐܘܐ ܩܐ ܕܐܘܐ ܬܝܠܐ ܦܝܫܐ D، ܘܩܐ ܚܘܕܪܢܝܐ ܦܝܫܐ R. ܡܦܠܛܚ B ܕܬܝܠܐ ܛܪܝܣܐ ܘܗܪ ܗܕܟ B ܕܠܦܦܐ. B ܕܬܝܠܐ ܛܪܝܣܐ ܒܬ ܐܡܪܚ ܠܗ B ܕܚܕ. ܡܬܒ ܠܝ ܝܢ ܗܪ ܟܬܒ B ܕܬܝܠܐ ܛܪܝܣܐ ܝܠܗ mu naught I ܥܠ 2 pi D. ܘܡܥܘܕܚ ܫܘܦܐ ܟܠܝܗܝ معلومات ܗܘܠ ܗܝܒܝ ܠܢ، ܦܠܛܐ ܠܢ تقريبا B ܕܚܕ ܝܠܗ 3.10 ܙ7 T، ܝܢ ܦܝܫܐ 3.10 ܙ5 T. ܐܘܐ ܩܡ ܦܠܛܚ ܠܗ. ܘܐܢ ܐܕܟ ܨܘܒܐ ܕܝܗ ܩܐ ܐܝܟܐ ܝܠܗ؟ ܩܐ ܓܘܝܐ ܕܦܬܐ ܝܠܗ، ܒܕܒܩܚ ܒܐܝܕܐ ܕܝܡܝܢܐ ܡܒܝܢܐ ܠܢ ܟܕ ܐܟܐ ܝܠܗ ܩܐ ܓܘܝܐ ܕܦܬܐ. ܘܗܪ ܗܕܐ ܒܬ ܐܕܢ ܡܦܠܛܚ ܢܝ، ܡܦܠܛܚ B ܩܐ ܡܢܝ؟ ܩܐ ܠܦܦܐ. B ܩܐ ܠܦܦܐ ܚܘܕܪܢܝܐ، B ܐܡܪܚ ܠܗ 2. B ܐܡܪܚ ܠܗ 2، ܡܐ ܡܢܕܝ B 2؟ ܩܐ ܠܦܦܐ ܚܘܕܪܢܝܐ. ܩܢܘܢܐ ܕܝܗ ܡܐ ܝܠܗ؟ ܝܠܗ mu naught N I ܥܠ 2 R. ܡܥܘܕܚ ܟܠܝܗܝ معلومات ܗܘܠ ܐܝܬܠܢ، N ܝܠܗ ثابت. ܟܠܝܗܝ معلومات ܗܘܠ ܗܝܒܝ ܠܢ، ܦܠܛܐ ܠܢ B 2 ܝܠܗ تقريبا، ܝܠܗ ܫܘܐ 942.10 ܙ7 تسلا. 7 تسلا. ܐܝܐ B ܕܡܐ ܡܢܕܝ ܝܠܗ؟ ܐܝܐ ܝܠܗ B ܕܠܦܦܐ. B ܕܠܦܦܐ ܩܡ ܦܠܛܚ ܠܗ. ܗܕܝܐ ܒܬ ܐܬܚ B total، طبعا B total ܝܠܗ B ܬܪܘܝ ܗܘܠ ܐܡܝܪ ܠܢ ܐܟܐ، ܐܢ ܠܐ ܗܘ ܐܡܝܪ ܠܢ، ܗܪ ܠܐ ܝܠܗ ܐܡܝܪ ܠܢ ܓܘ ܬܪܘܝ ܨܘܒܝ ܝܠܗ ܗܘܦܟܝܐ. ܐܟܐ ܨܘܒܝ ܕܐܟܝ ܝܠܗ ܓܘ ܕܐܘܐ ܢܘܩܙܐ؟ ܐܙܝ ܐܘܐ ܩܐ ܠܬܚܬ، ܩܐ ܠܥܠ ܝܠܗ، ܐܘ ܦܝܫ ܩܐ ܠܬܚܬ، ܡܥܢܝܐ ܕܝܗ ܦܝܫ ܨܘܒܝ ܗܘܦܟܝܐ. ܡܥܢܝܐ ܕܝܗ B ܟܠܢܝܐ ܝܠܗ B ܘܓܘܪܐ ܒܨܪ ܙܥܘܪܐ. طبعا ܐܘ ܒܘܫ ܓܘܪܐ ܐܝܡܐ ܝܠܗ؟ ܕB ܕܠܦܦܐ. ܝܥܢܝ B ܬܪܝ ܒܨܪ B ܕܚܕ، ܘܦܠܛܐ ܠܝ تقريبا 6.42.10 ܙ5 تسلا. ܐܘ ܟܡܐ ܝܠܗ. ܘܨܘܒܐ ܕB ܟܠܢܝܐ ܝܠܗ ܥܡܘܕܝܐ ܝܢ ܣܬܘܢܐ ܥܠ ܦܬܐ ܘܒܨܘܒܐ ܕܒܪܝܐ. ܝܠܗ ܒܨܘܒܐ ܕܐܝܟܐ؟ ܒܪܝܐ. ܨܘܒܐ ܕB ܟܠܢܝܐ ܝܠܗ ܒܨܘܒܐ ܕܒܪܝܐ، ܝܠܗ ܒܨܘܒܐ ܕܗܘ ܓܘܪܐ. دائما ܐܝܡܐ ܝܗܘܐ ܗܘ ܓܘܪܐ، ܐܘܐ ܝܗܘܐ ܡܥܢܝܐ ܕܝܗ ܦܝܫܐ ܒܨܘܒܐ ܕܒܪܝܐ. ܘܗܕܝܐ ܒܫܒܩܚ ܠܘܟܘܢ ܒܫܠܡܐ ܘܬܗܘܝܬܘܢ ܒܣܝܡ̈ܐ ܪܒܐ ܥܠ ܡܫܡܥܬܘܟܘܢ.